ນ້ອງແນນນະ ອັນນີ້ຫວັງ ໄມ່ໄດ້ຫວັງອະໄລນະ ຫວັງເປັນພີ່ນ້ອງກັນ ຫວັງເປັນພີ່ເປັນນ້ອງກັນ ນ້ອງແນນ ໃຊ່ ໃຫ້ຊ່ວຍທຳຫຼັງຄາ ໂດຍ ໂດຍ ຊື້ຫຼັງຄາ ໄດ້ບ້ານໃໝ່ເນາະ ຂຶ້ນ ຄົວໄມ່ມີຫຼັງຄາ ໂດຍ ບອກບ່າວລາວເດີ ຈະມາກໍບອກ ໂອເຄ ກັບບ່າວນີ້ກໍໄດ້ ຂຶ້ນບ້ານໃໝ່ແລ້ວຈະມາ ໂດຍ ໂດຍ ດີໃຈບໍ່ ຢາກໃຫ້ເສັດເລັວໆ ເພາະໜ້າຝົນມາແລ້ວມັນຈະໄດ້ມີທີ່ທຳກິນເນາະ ແມ່ນ ຫ້ອງຄົວ ເຈົ້າ ເຈົ້າ ນ້ອງແນນດີໃຈມາກເລີຍ ໂດຍ ດີໃຈ ດີໃຈຈົນຂາອ່ອນບໍ່? ໂອ້ ຊັອດເດັດ ຊັອດເດັດ ພີ່ນ້ອງເອີຍ ເພິ່ນຊ່ອຍແບບ ແຕ່ວ່າຮັກແພງກັນເນາະ ແມ່ນ ໂອເຄ ຮັກກັນນັບຖືກັນແຄ່ນີ້ ໄມ່ມີອະໄລ ນັບ ຖືກັນ ໄມ່ມີອະໄລ ໄມ່ໄດ້ຄິດອະໄລມາກມາຍເນາະ ປ້າເນາະ ໄມ່ໄດ້ຄິດອະໄລມາກ ໂດຍ ເຫັນເປັນຄົນນິໄສດີ ຄັບຜົມ ຍິ້ມແຍ້ມແຈ່ມໃສ ມີອະໄລກໍໄປຮ່ວມໄປຊ່ວຍ ຄັບ ກັບນ້ອງພີ່ປອນເນາະ ໂດຍ ຮຽກວ່າ ໂດຍ ພີ່ປອນ ແມ່ນ ແລ້ວກໍຊ່ວຍດູແລພີ່ປອນດ້ວຍ ໃຫ້ເປັນແມ່ສື່ວ່າຈັ່ງນີ້ ຊ່ວຍດູແລ ໃຫ້ເປັນແມ່ສື່ໄດ້ນີ້ ຊ່ວຍດູແລ ຊ່ວຍດູແລໜ່ອຍ ໂດຍ ໂດຍ ຕັ້ງລາຍໃຫ້ພີ່ປອນໜ່ອຍນະ ໂອເຄ ໂອເຄ ໂອ້ ກໍຂອບໃຈເພິ່ນແດ່ ທີ່ພໍ່ເປັນຄົນເວົ້າ ຄັບ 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 ມີລາຍຢູ່ ຄັບ ຄັບ ຂໍໃຫ້ ຄັບ ກໍຂໍໃຫ້ເດີນທາງດ້ວຍຄວາມປອດໄພເດີ ຄັບ ອັນນີ້ກໍນັບຖືເປັນນ້ອງແລ້ວ ໂດຍ ໂອ້ ຢາກອອກກ້ອງມາກ ຜົມກໍອອກກ້ອງໄມ່ໄດ້ ຂອບໃຈທາງ ຄັບ ຜູ້ໃຫຍ່ໃຈດີ ຄັບ ຄັບ ກໍເຫັນໃຈຄັບ ເຫັນໃຈ ເພາະບ້ານ ຊ່ວຍນ້ອງແນນທຳຄົວ ຄັບ ໂດຍ ໂດຍ ຫ້ອງນ້ຳມີແລ້ວ ຕໍ່ໄປມີຄົວກໍຮຽບຮ້ອຍ ໂດຍ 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 ຈະໄດ້ຢູ່ກັນຢ່າງສະບາຍ ຫ້ອງນ້ຳນີ້ເສັດເມື່ອໄຫຼ່? ມື້ວານ ມື້ຊືນ ມື້ວານ ມື້ຊືນ ເສັດແລ້ວ ປະມານ 3 ວັນ ຍັງບໍ່ໄດ້ທາສີ ທາສີຢ່າງດຽວ ຍັງບໍ່ໄດ້ທາສີ ດຽວໄດ້ທາສີ ດຽວທາສີແປັບດຽວ ສວຍ ໜ້າຈະບໍ່ໄດ້ທາ ມຸງຫຼັງຄາຂ້າງຫຼັງ ເດີນເຂົ້າຫ້ອງນ້ຳ ຝົນຕົກຈະໄດ້ເດີນໄດ້ ແມ່ນ ຕອນນີ້ຍັງລຳບາກຢູ່ ຝົນຍັງຕົກ ບໍ່ມີເຮືອນຄົວ ຊິໃຫ້ຫຼັງຄົວເຮົາກວມໄປນຳເລີຍ ຄັບ ໃຊ່ ໃຊ່ ຖືກຕ້ອງ ເປັນອັນດຽວກັນ ແມ່ນ ໃຊ່ ໄມ່ຕ້ອງໄປ ເວລາເດີນມັນຈະໄດ້ໄມ່ປຽກ ມັນຈະໄດ້ຕາກຝົນ ມຸງຍາວໄປເລີຍ ໂດຍ ໂດຍ ປຽກ ສັງກະສີນີ້ໜ້າຈະພໍນະ ຜົມວ່າ ສະເພາະສັງກະສີຢ່າງດຽວ 5,000 ຂຶ້ນເຮືອນໃໝ່ໄດ້ ໃກ້ຄຽງເນາະ ຖາມວ່າ ໃກ້ຄຽງ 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 ເນາະ ໂດຍ ໃກ້ຄຽງ ເພາະວ່າໄມ່ເທົ່າໃດ ສະເພາະສັງກະສີ ໂດຍ ເພາະໄມ້ເຮົາກໍມີຢູ່ແລ້ວ ເຈົ້າ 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 ດຽວກໍເສັດເລັວໆນີ້ແຫຼະ ໂດຍ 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 ເສັດ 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 ຄັບ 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 ໂອເຄ ໂອເຄ ໂດຍ ໂອເຄເນາະ ທຳໃຫ້ເສັດພໍດີແຫຼະ ຂອບໃຈທັງບ່າວຈ່ອຍເດີ ບ້ານ ນອນມັນຈະໄດ້ດີ ໂດຍ ຂອບໃຈຫຼາຍໆເດີ ນ້ອງແນນດີໃຈສຸດຊຶ້ງເລີຍ ພີ່ນ້ອງ ມື້ນີ້ມາບ້ານມາເຮືອນນ້ອງແນນອີກເນາະ ກ່ອນອື່ນກໍສະບາຍດີທັງແມ່ນ້ອງແນນ ໂດຍ ສະບາຍດີເດີ ເປັນຈັ່ງໃດຝົນຕົກ ອາກາດເຢັນຢູ່ບໍ່ບັດນີ້? ເຢັນຢູ່ ວ່າຈະໃຫ້ມັນຕົກອີກຢູ່ມື້ນີ້ ຈັກມັນຊິຕົກບໍ່ຕົກແຫຼະ ຕັ້ງແຕ່ເຮົາມາແຕ່ຮອບກ່ອນພຸ້ນ ບໍ່ໄດ້ຕົກ ຫາກໍຕົກມື້ຄືນນີ້ບໍ່? ແມ່ນ ແຕ່ກໍຕົກ ອໍ ກໍດົນເຕີບຢູ່ເນາະ ມື້ນີ້ຄືຊິຕົກຢູ່ ຄືຊິຕົກກໍຍັງວ່າ ຟ້າດັງຫຶ່ງໆຢູ່ນີ້ ແມ່ນ ໃຫ້ມັນຕົກຢູ່ ພໍໄດ້ກິນອຶ່ງ ແລ້ວແລ້ວບໍ່ຫ້ອງນ້ຳຫະ? ແລ້ວແລ້ວ ແລ້ວແລ້ວເນາະ ແມ່ນ ໄປພີ່ນ້ອງເອີຍ ໄປເບິ່ງພີ່ນ້ອງຫ້ອງນ້ຳນີ້ ບ່າວຈ່ອຍເພິ່ນຊິລອງໃຊ້ບໍລິການໄດ້ແລ້ວບໍ່ ຫຼືວ່າຈັ່ງໃດ? ໂອ້ຍ ເສົາເຮືອນຄົວນ້ອງແນນຍັງບໍ່ທັນໄດ້ມີຮອດຄືນີ້ຫະ ນ້ອງແນນຊິຕັ້ງ ຊິເຮັດເອງບໍ່ນ້ອງແນນນີ້ຫະ? ກະເຮັດເອງຄື ເຮັດເອງ ເກົ່າ ແມ່ນ ໂອ້ ກ່ອນອື່ນກໍສະບາຍດີນ້ອງແນນ ໂດຍ ສະບາຍດີ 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 ງາມແທ້ມື້ນີ້ ອັນນີ້ມາໃຫ້ອ້າຍແດ່ ໂອ້ຍ ອາກາດເຢັນຊຸ່ມຊ່ຳເດ້ ຝົນຕົກ ແມ່ນ ຝົນຕົກ ອາກາດດີເນາະ ໂຕນີ້ຍັງບໍ່ທັນໄດ້ໃຊ້ໄດ້ບໍ່ນີ້? ໂຕລຸ່ມນີ້ ເທ ພໍ່ຫາກະເທຫວ່າງກີ້ນີ້. ເຈົ້າ ມາກໍຢຽບເລີຍ ເຈົ້າຢ່າພ້າວເດີບ່າວຈ່ອຍ ມີແຕ່ຮອຍໝາກັບຮອຍໄກ່. ເຈົ້າຢ່າລົງຢຽບເດ້. ຢຽບບໍ່ໄດ້ ຢຽບບໍ່ໄດ້. ຄັນລົງຢຽບແລ້ວເລີຍ. ໃຜຊິລອງເບິ່ງຫ້ອງນ້ຳ ໃຜຊິເຂົ້າໄປລອງ. ນ້ອງແນນ ລອງແລ້ວບໍ່ນີ້ ນ້ອງແນນໃຊ້ບໍລິການແລ້ວບໍ່? ໃຊ້ແລ້ວ ໃຊ້ແລ້ວ ແມ່ນ ລາບລື່ນດີເພິ່ນວ່າ. ເຂົ້າໄດ້ ເຂົ້າໄດ້ບໍ່ພໍ່? ໄດ້. ອັນເດ້ ປະຕູຄາ ປະຕູຄາໄມ້ ຄາໄມ້. ມື້ວານນີ້ພໍ່ກໍຫາກະເຮັດປະຕູແລ້ວ. ໂອ້ ຢຽບໄມ້ເດ້ບ່າວຈ່ອຍ ບໍ່ໃຫ້ໄດ້ຢຽບທາງລຸ່ມນະ ຫາເກີບບໍ່ເຫັນອີກເວນນີ້ເຈົ້າ. ໄດ້ສະບາຍແລ້ວ. ອັນຜູ້ເປັນໃສ່ຮອຍນີ້ບໍ່ແມ່ນບອກເລກບໍ່ນີ້? ລອງເບິ່ງອ້າຍ. ຊິໃສ່ ໄຟເຂົ້າແລ້ວບໍ່ນີ້? ໃສ່ແລ້ວບໍ່? ຍັງ ດຽວຊິໄປເອົາທໍ່ລະບາຍມາໃສ່ ເພາະວ່າ ເຮັດອ່າງອາບນ້ຳເລີຍເນາະ. ແມ່ນໆ ໃສ່ສຸກເສີນ. ກວມເວລາຊັກຜ້າຊັກແພ. ແມ່ນ. ຊິງ່າຍ ຕົວນີ້ກັນນະ ນ້ອງແນນ. ມັນຍັງອອກມານີ້ກໍຢ່າມັນ ເພາະວ່າມັນຊິຕົກອີກ. ເອົາມຸງເພິ່ນກວດແລ້ວມັນຊິມາຕົກພີ້. ແມ່ນ. ຕາຄືສີເບີ ຄົນຫິວນອນບໍ່? ບໍ່ໄດ້ຫິວນອນ ເມົານ້ຳຫວານເດ້. ເມົານ້ຳຫວານ. ເມົານ້ຳຫວານ. ໂດຍ ສວຍງາມເລີຍພີ່ນ້ອງເອີຍ. ຍັງບໍ່ຢາກຄັກເທົ່າໃດ. ໃຊ້ບໍລິການໄດ້ບັດນີ້. ຍັງບໍ່ຄັກເທົ່າໃດ. ມັນບໍ່ມີກະເບື້ອງ. ປູກະເບື້ອງ. ແມ່ນ. ປູກະໂລ. ມີປູກະໂລນັ້ນແຫຼະ. ມັນກໍຊິສະອາດໃນຕາເນາະ ບ່າວຄຳໄພ. ແມ່ນ. ຊິສະງາມໃນຕາ. ຖ້າປູກະເບື້ອງນີ້ຊິງາມຂຶ້ນກວ່ານີ້ອີກພີ່ນ້ອງເອີຍ. ທາສີນຳເນາະ. ສ່ຳນີ້ກໍໂອເຄແລ້ວເນາະ. ສ່ຳນີ້ກໍໂອເຄແລ້ວ ຖືວ່າ ໄດ້ໃຊ້ແລ້ວເນາະ ມັນກໍສະດວກສະບາຍເດ້. ມັນກໍດີກວ່າເຮົາກໍອາບແຖວນີ້ຢູ່. ສ່ຳນີ້ກໍຖືວ່າໂອເຄບັດນີ້ເນາະ ອາບກໍຊິບໍ່ໄດ້ຫາແນວມາອ້ອມມາບັງແລ້ວບັດນີ້ຫາ. ແມ່ນ. ເປັນຜູ້ສາວອາບນ້ຳຢູ່ຂ້າງນອກນີ້ ຢ້ານຜູ້ບ່າວລອຍມາເບິ່ງກໍມີເດ້. ແມ່ນ ແລ້ວຄົນໄກໄປໄກມາເດ້ ມັນກໍ ແມ່ນ. ແມ່ນ ເຮືອນກໍແມ່ນແຄມທາງຢູ່. ໂຕນີ້ນະຖືວ່າໂອເຄແລ້ວ ໂຕນີ້ບັດນີ້ຫາ ໂຕນີ້ເວລານີ້ຝົນຕົກນີ້ ຫາມອອກ ຫາມເຂົ້າຫາມອອກນີ້ຫາ ໝ່ອງເຮືອນຄົວບັດນີ້ຫາ ເບິ່ງໂລດບ່າວລາວເຮືອນຄົວເພິ່ນ. ຄົວເນາະ ເພື່ອຊິຫາເງິນໄດ້ຍາມໃດແຫຼະ ຍາມໃດເດ້ຊິໄດ້ເຮືອນຄົວໃໝ່ເນາະ ນ້ອງແນນເນາະ. ຍັງບໍ່ຮູ້ ສູ້ໄປກ່ອນ. ແມ່ແນນກໍຄາດວ່າຍັງຊິເອົາແຕ່ໄມ້ຂຶ້ນ ພາໃຫ້ຫາເພິ່ນມາຊ່ອຍ ຊິເອົາແຕ່ໄມ້ຂຶ້ນ. ເຮັດໂຄງໄວ້ບໍ່? ແມ່ນ. ແມ່ນ ເຮັດໂຄງໄວ້ ສັງກະສີບໍ່ທັນໄດ້ ເຮັດໂຄງໄວ້ກ່ອນ. ດຽວບໍ່ຢ້ານຝົນຕົກມັນດອກ. ກໍຢ້ານຢູ່ນັ້ນແຫຼະ ກໍຫາກແນວໃດ ຄັນເຮົາຊິປະໄວ້ດິນກໍຢ້ານປວກ. ແມ່ນ. ຂຶ້ນໂຄງໄວ້ກ່ອນ. ໄມ້ນີ້ຖືວ່າມີແລ້ວແມ່ນບໍ່? ຖ້າລໍແຕ່ຂຶ້ນເນາະ ຂຶ້ນໄມ້ໄວ້ ລໍຫາເງິນໄດ້ຊື້ສັງກະສີໃໝ່. ແມ່ນ. ມາມຸງ. ແມ່ນໆ ມາມຸງໃຫ້ມັນອັນນັ້ນພີ່ນ້ອງ. ເອົາໄວ້ແບບນີ້ເລີຍບໍ່ນ້ອງແນນ ອັນຄົວເຈົ້ານີ້? ແມ່ນ ໄວ້ແບບນີ້ແຫຼະເດ້. ໄວ້ແບບຂ້າງນອກ ເວລາໜຶ້ງເຂົ້າກໍເວລາຝົນຕົກກໍຫຸບເຂົ້າໃນ. ຫອບໄປຫອບມາຕິ. ແມ່ນ. ຫອບອອກຫອບເຂົ້າເນາະ. ໂດຍ. ພີ່ນ້ອງເອີຍ ໄປເບິ່ງເຮືອນຄົວເພິ່ນພີ່ນ້ອງ ໄປເບິ່ງເຮືອນຄົວເພິ່ນນຳກັນນີ້ຫາ. ເບິ່ງແດ່ເຮືອນຄົວນີ້ຫາ. ຫອບໄປຫອບມາ ຫອບໄປຫອບມາ ຫອບມາຫອບໄປເນາະ. ອັນນັ້ນນະເຮືອນຄົວ ກໍຮຽກວ່າເຮືອນຄົວເຄື່ອນທີ່ຕົວນັ້ນ. ເວລາແດດແລ້ວເອົາອອກແມ່ນບໍ່? ແມ່ນ. ເວລາຝົນມາແລ້ວເອົາເຂົ້າ. ແມ່ນ ແຕ່ວ່າຕົວນີ້ມັນຊິເອົາເຂົ້າບໍ່ໄດ້ ມັນໜັກເຄື່ອງ. ຕ້ອງໄດ້ເກັບ ຕ້ອງໄດ້ເກັບອອກເທື່ອລະໜ້ອຍເດ້ ຖ້າວ່າບໍ່ຢູ່ຫຼາຍຄົນນີ້ ຖ້າຢູ່ຄົນດຽວນີ້. ແມ່ນ. ຄົວຜູ້ສາວ ຄົວຍົກຍ້າຍໄດ້. ເພື່ອຂຶ້ນທີ່. ມີແຕ່ອົດເອົາເນາະ ສ່ຳໄດ້ເງິນມາ. ຂໍເຂົ້າກ່ອງໄດ້ໄໝ? ພີ່ກໍຖາມຂໍເຂົ້າກ່ອງໄດ້ໄໝ? ເອົາໂລດ. ຄົວ ຄົວມັນຈະມີເຂົ້າກ່ອງແຫຼະພີ່ນ້ອງເນາະ. ຄົວຍ້າຍເຄື່ອນທີ່ພີ່ນ້ອງ. ຝົນຕົກຍັງມື້ເລີຍນີ້. ຝົນຕົກ ຫາກະຕົກເມື່ອຄືນນີ້. ຕັ້ງແຕ່ອ້າຍມາຫາໃດ. ແມ່ນ ບ້ານເຮົາມັນແລ້ງ. ແປວ່າຍັງບໍ່ໄດ້ຍ້າຍຄົວເດ້ເນາະ. ຖ້າຝົນລິນນີ້ຕ້ອງຍ້າຍເຂົ້າຕາລາງເຮືອນ. ແມ່ນ ຫາກະຕົກມື້ດຽວກໍເລີຍປະໄວ້ນີ້ກ່ອນ. ໄມ້ອັນນີ້ທີ່ວ່າພໍ່ລາວຢາກເອົາຂຶ້ນນະເນາະ. ແມ່ນ. ຈັກມື້ໃດວ່າວ່າງໆ ເຂົາເຈົ້າບໍ່ໄດ້ເຮັດອັນວຽກຢູ່ລວມຢູ່ວັດກະ ໃຜ ນ້ອງແນນຊື້ລົດໃໝ່ບໍ່ນະ? ບໍ່ແມ່ນ ລົດນ້ອງແນນບໍ່ນະ? ລົດອ້າຍໆເພິ່ນ. ໂອ້ ນຶກວ່າລົດນ້ອງແນນ. ຖ້າໄດ້ແບບນີ້ກໍດີຂຶ້ນເດ້ເນາະ. ແມ່ນ. ພີ່ນ້ອງ FC ບັດຊິ ເຮີ້ຍ ຄືມີລົດຈອດງາມແທ້ ບ່າວລາວ ຜູ້ໃດມາຫາຜູ້ສາວບັດຊິວ່າ ໄອໂລດ ໄອໂລດ ຕາມສະບາຍ. ແນນໄອແລ້ວ ບໍ່ຄ່ອຍສະບາຍນ້ອງແນນ. ໄອມາຈັກມື້ແລ້ວນ້ອງແນນ? ສາມມື້ສີ່ມື້ແລ້ວ. ໂອ້ ສາມສີ່ມື້ແລ້ວ ບໍ່ຄ່ອຍສະບາຍ. ແມ່ນ. ເປັນແຕ່ໄອລ້າໆ ທີ່ບໍ່ໄດ້ເປັນໄຂ້ນຳ. ເປັນຫວັດ ບໍ່ໄດ້ເປັນ ເປັນຫວັດ ໄຂ້ ກໍຊິຍາກຢູ່ເນາະ ເວລາກິນຫັ້ນກິນນີ້ກໍ ລຳບາກ ລຳບາກຢູ່ ເຈັບຄໍ ເປັນໄອເຈັບຄໍປານນີ້. ຜູ້ສາວບ້ານດົງຫວາຍດິນ ພີ່ນ້ອງເອີຍ ສາວໂສດບ້ານດົງຫວາຍດິນເນາະ ໂສດແບບບໍ່ມີໃຜເລີຍຫັ້ນນະ. ໂສດແບບ 100% 100% ແມ່ນບໍ່ນ້ອງຫຼ້າ? ແມ່ນ. ຜູ້ຈົບຜູ້ງາມປານນີ້ກໍຍັງໂສດເສີຍເນາະ. ໂສດນະ ຈັກຊິເປັນວາສະໜາຜູ້ໃດຍັງ ຈັກແມ່ນບຸນວາສະໜາຜູ້ໃດເດ້ ຊິໄດ້ເມືອເປັນລູກໃພ້ອີ່ແມ່ນີ້ເນາະ. ແມ່ນ ຈັກວາສະໜາຜູ້ໃດລະ ເພາະວ່າຖ້າມາເຈີຖະໜົນຫົນທາງຊ່ວງນີ້ກໍ ໂຫ ບໍ່ຢາກຮອດມາ. ຢ້ານມາເທື່ອດຽວຢູ່ໜຸ່ມໆ. ແພ້ແຕ່ທາງເຂົ້າບ້ານແລ້ວ. ຍອມແພ້ຕັ້ງແຕ່ທີແລກເດ້. ແມ່ນ. ເຫັນທາງເຂົ້າບ້ານກໍຍອມແພ້ແລ້ວ. ຍາມຝົນບັດຕິດຕົມ ຍາມແລ້ງບັດຕິດຝຸ່ນບາດນີ້. ໃຜ ຊິໄປນັ່ງຢູ່ພຸ້ນ ມາຫາໃຜອັນນັ້ນ ບ່າວອັນນັ້ນນະ ນັ່ງຍິ້ມເປີະໆຢູ່ນະ ລາວມາຫາໃຜ? ບ່າວອັນໃດ? ບ່າວອັນເສື້ອລາຍໆບໍ່? ແມ່ນ ລາວຫຼົງມາບໍ່ຈັກ ຍິ້ມເປີະໆຢູ່ ທາງໃດ? ລາວຫຼົງມາແຕ່ທາງໃດເດ້ນະ? ລາວຫຼົງມາ ໄປນັ່ງຢູ່ໃນພຸ້ນນະເຮີ້ຍ ປວດແຂ້ງປວດຂາເດ້ ມາຢືນຢູ່ ໂອເຄ ພີ່ນ້ອງເອີຍ ໄປນັ່ງຢູ່ໃນພຸ້ນນະ ຍ່ຽວກໍຍ່ຽວລູກ ຜູ້ເປັນໄອກໍ I love you ຕະຫຼອດ ຍ່ຽວນີ້ມັນກໍເບິດ ດີແລ້ວມັນ I love you ອ້າຍເອີຍ ໝາກແງວນີ້ມັນຮົ່ວເບິດແລ້ວບໍ່ນີ້ຮະ? ຕັ້ງໄວ້ເສີຍໆ ຕັ້ງເສີຍໆ ແລ້ວເວລາລົມແຮງໆ ລົມຢູ່ຂ້າງລ່າງ ມີລົດອັນແມັກໂຄ ແລ້ວກໍລົດດາບສອງຄັນ ຂອງໃຜຫະ? ຂອງນ້ອງ ນ້ອງເພິ່ນສອງຄົນ ອໍ ລູກນ້ອງ ລູກຄົນໃນຫຼານ ນ້ອງຊາຍ ນ້ອງຄົນໃນຫຼານ ນ້ອງແນນ ຫຼານ ນ້ອງແນນນີ້ເປັນເອື້ອຍໝູ່ບໍ່? ໂອ້ ຕຽງນະແລ້ວເນາະ ແລ້ວ ແລ້ວ ແລ້ວຮຽບຮ້ອຍ ກ້ອງກໍງາມ ຄົນກໍງາມ ຄົນລະຕົວເລີຍ ຄິດວ່ານາງເອກລາລາດນາງຊ່ອງເຈັດ ຍິ້ມເປີຍໆຢູ່ພີ່ນ້ອງເອີຍ ບໍ່ແມ່ນດາລາຄືກັນເດ້ ບໍ່ແມ່ນນາງເອກດາລານາງຊ່ອງເຈັດເດ້ນີ້ ເຂົາຮຽກວ່ານາງເອກບ້ານດັນດົງວາຍດິນໄດ໋ ແມ່ນ ຜູ້ນີ້ຫັ້ນໃດ ແມ່ນ ນາງເອກບ້ານດົງວາຍດິນເດີເຈົ້າ ນາງເອກປະຈຳຊ່ອງ ຍັງໂສດຢູ່ບໍ່ນ້ອງແນນຕອນນີ້ຫາ ປັດຈຸບັນນີ້? ໂສດ ໂສດແທ້ ບໍ່ມີຄົນໃນໃຈເນາະ ວ່າຊິເອົາຜູ້ບ່າວມາໃຫ້ພໍ່ເຖົ້າດີນີ້ ໃສຫາຜູ້ບ່າວໃຫ້ນ້ອງແນນນີ້ ໄດ້ເຟສໄດ້ລາຍກັນແລ້ວບໍ່? ໄດ້ແລ້ວ ປິດເດີ ໂອ້ຍ ບໍ່ເປັນຫຍັງ ມັນຢູ່ສູງຢູ່ ລົງມາບໍ່ຮອດດອກເນາະ ແມ່ນ ມັນຢູ່ໄກຢູ່ ຍັງຫ້ອງຢູ່ໄກຢູ່ ບໍ່ເປັນຫຍັງດອກ ຄັນລົງມາກໍລໍນາງຟ້າຕົກລົງມາດິນເທົ່ານັ້ນແຫຼະ ບໍ່ລົງ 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 ລົງມາຫຍັງ ຢູ່ຄົນລະທິດ ເປັນຈັ່ງໃດນ້ອງແນນ ມື້ນີ້ມີອ້າຍເພິ່ນມາຫາ? ດີໃຈ ດີໃຈບໍ່? ເພິ່ນມາຫຼິ້ນມາຢ້ຽມມາຢາມ ເພິ່ນເດີນມາແຕ່ໄກ ຮູ້ຈັກຢູ່ບໍ່ຢູ່ໃສ? ຕ່າງປະເທດ ມາແຕ່ອາເມລິກາບໍ່? ໄທ ໂອ້ ໄທເລີຍ ກໍຖືວ່າໄກເຕີບຢູ່ເນາະ ແມ່ນ ເພາະວ່າເປັນຕ່າງປະເທດຄືກັນພີ່ນ້ອງເອີຍ ໄກແລ້ວເພື່ອຊິມາຮອດເນາະ ຈັກກິໂລເຈົ້າ? 1,000 ກິໂລພີ່ນ້ອງ 1,000 ກິໂລ ເດີນທາງເປັນ 1,000 ກິໂລ ເພື່ອຈະມາເຫັນໜ້າເຫັນຕົວເປັນໆ ເຫັນຕົວເປັນຕົວຈິງໆ ພູດໄດ້ ຍິ້ມໄດ້ ບໍ່ໄດ້ເຄີຍຄຸຍກັນທາງໂທລະສັບຈັກເທື່ອບໍ່? ບໍ່ເຄີຍ ກໍຮູ້ຈັກ ຫາກະເຫັນເປັນຄັ້ງແລກ ແມ່ນ ຮູ້ຈັກຊື່ແລ້ວບໍ່? ບໍ່ທັນຮູ້ຈັກຊື່ຊ້ຳບາດນີ້ ມີລາຍ ມີໃນລາຍ ມີໃນລາຍແລ້ວວ່າຊັ້ນ ຕື່ນເຕັ້ນບໍ່? ຕື່ນເຕັ້ນຢູ່ ຕື່ນເຕັ້ນ ເຕັ້ນໜ້ອຍບໍ່ ຫຼືເຕັ້ນຫຼາຍ? ເຕັ້ນຫຼາຍ ເຕັ້ນຫຼາຍ ມີຄົນມາຫາກໍດີໃຈເນາະ ນ້ອງແນນ ເປັນ I ແລ້ວພີ່ນ້ອງເອີຍ I love you ວັນນີ້ມາ ວັນກ່ອນບໍ່ເຫັນເປັນ I love you ເປັນໄອເປັນຫວັດເນາະ ບໍ່ຄ່ອຍສະບາຍ ເປັນຈັ່ງໃດຈານນີ້ ອຶ້ງແທ້ນີ້ຫາ ເບິ່ງຢ່າງດຽວເລີຍນະ ຍິ້ມເປີຍໆຢູ່ຜູ້ນີ້ກໍດີ ອາກາດມັນປ່ຽນແປງ ບໍ່ ຊິເອົານ້ຳໃຫ້ນ້ອງກິນ ນ້ຳຄືຢູ່ໄກແທ້ຊັ້ນນະ ຝົນລົງເບັດແລ້ວ ຝົນລົງເບັດແລ້ວເນາະ ຄັນຝົນຕົກນີ້ໄປໄຕ້ອຶ່ງບໍ່ນ້ອງແນນ ທາງນີ້ມີບໍ່? ແມ່ນ ໄປ ມີຫຼາຍບໍ່? ຫຼາຍຢູ່ ເຄີຍໄປກ້ານຢູ່? ຍັງບໍ່ເຄີຍປີນີ້ນະ ແຕ່ເກົ່າຫັ້ນນະ? ແຕ່ເກົ່າກະຍັງນ້ອຍເດ້ ຍັງບໍ່ເຄີຍໄປ ອໍ ຄັນຊິໄປກໍຊິລອງເບິ່ງປີນີ້ເນາະ ແມ່ນ ຄັນວ່າມີແຕ່ໄປກ້ານຕະຂຽດນຳແມ່ ມີຢູ່ບໍ່ຂຽດກໍດີ ໃນໄຮ່ນາບໍ່ ໃນໃສ? ລົງເຊ ອໍ ລົງຫ້ວຍລົງເຊ ຂຽດຫຍັງ? ຂຽດໂມ້ ຂຽດນີ້ ຂຽດນ້ອຍ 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 ຂຽດຂາຄຳນີ້ເນາະ ໄດ້ຫຼາຍຢູ່ບໍ່? ໄດ້ຫຼາຍຢູ່ ແບບເຮົາກໍມາແກງກິນບໍ່ ຫຼືວ່າມາຂາຍ? ມາແກງ. ຂາຍກໍຊິມີຄົນຊື້ຢູ່ບໍ່ໃນບ້ານນີ້? ໃນບ້ານນະບໍ່ມີ ຖ້າໄປຂາຍຢູ່ແຖວໃນເມືອງນະມີ. ໃນເມືອງມີຄົນຊື້ຢູ່. ມີຈັກຫຼັງຄາເຮືອນໃນບ້ານນີ້ນ້ອງແນນ? 30. 30 ຫຼັງຄາເຮືອນ. ຄັນວ່າມີວຽກມີງານຫຍັງນີ້ ເຂົາເຈົ້າຊິມາຊ່ອຍກັນແມ່ນບໍ່? ແມ່ນ. ຄືມາວ່າມາຕອນນັ້ນເຫັນຫ້ອງນ້ຳ ຄືວ່າມີຫຼາຍຄົນຄືມາຫຸ້ມຊ່ອຍກັນເນາະ. ຊ່ອຍກັນ ເປັນວຽກເປັນງານກໍເຈົ້າໄປຊ່ອຍ ເຂົາໄປຊ່ອຍເຈົ້າ. ແມ່ນ. ສາມັກຄີກັນເຂົາວ່າ. ຖືວ່າຍັງສາມັກຄີກັນຢູ່ເນາະ. ໄອໂດເລ່ ໄອໂດເລ່ເນາະ ເຮັດໃຫ້ໄດ້ຄົນມັນຊິໄອ ເນາະ ມັນຫ້າມຄວາມໄອກັນບໍ່ໄດ້ນີ້. ມັນຊິ I love you ອ້າຍເພິ່ນກໍວ່າ ໄອກອກໆໆ ມັນບໍ່ I love you ມັນຊິໄອກອກໆໆນີ້ແຫຼະ. ໄອກໍກິນອັນນີ້ ຂະໜົມແຮັກນຳຕອນເຊົ້າໄອ. ບໍ່ແມ່ນວ່າມັນຊິຕື່ມ ວ່າເຊົາຄັນຄໍ. ຜູ້ສາວບໍ່ຄ່ອຍສະບາຍພີ່ນ້ອງເອີຍ. ບໍ່ຄ່ອຍສະບາຍ ແຕ່ກໍຍັງຍິ້ມໄດ້. ຍິ້ມໄດ້ ສູ້ໄດ້. ໄມ່ມີໃຜມາຈີບເນາະ. ຢູ່ບ້ານງ່ອຍໆເຫງົາໆແບບນີ້ແຫຼະ. ບໍ່ມີຮອດຜູ້ບ່າວໃນບ້ານນີ້ເນາະ. ພີ່ກໍດູທາງເຂົ້າມາດິ ໃຄຈະມາຈີບອະ. ມາໄມ່ເຖິງເນາະ. ໂອ້ ເຂົາຍອມແພ້ຕັ້ງແຕ່ເຫັນທາງເຂົ້າບ້ານແລ້ວ. ເຂົາກັບເລີຍອະ. ມາຍັງໄມ່ເຖິງເຄິ່ງເລີຍ ຍອມແລ້ວ ກັບບ້ານດີກວ່າ. ເອົາ ບ່າວຈ່ອຍເຄຍແລ້ວບໍ່ກັບນ້ອງ? ເຄຍແລ້ວເດ້. ເຄຍແລ້ວ. ແຕ່ຍັງບໍ່ແລ້ວ. ເຄຍແລ້ວຍັງບໍ່ແລ້ວ. ຍັງໄມ່ເຂົ້າໃຈກັນ. ຍັງໄມ່ເຂົ້າໃຈ ແຕ່ຂ້ອຍເຂົ້າໃຈຢູ່. ແຕ່ເຮົາບໍ່ເຂົ້າໃຈ. ມັນເອົາຍາກໂລດເນາະ. ເຂົາເຈົ້າໄປ ເຂົາເຈົ້າໄປລ່າກະຕ່າຍບໍ່? ຈັກ ໜ້າຈະໄປການ ພວກເພິ່ນຂຽນພ້ອມ. ໄປແຕ່ເວັນແທ້ວະ. ເຈົ້າໄປຮອດມັນກໍຄ່ຳແລ້ວ. ໄກບໍ່ແຕ່ນີ້ໄປ? ແມ່ນ ໄກ. ປະມານຈັກໂລ? ປະມານຈັກໂລແມ່ ຕອນນີ້ໄປຫາດົງ? ໂອ້ ຮອດບໍ່ບ້ານນາໄລ? ບໍ່ຮອດ. ຂຶ້ນທີ່ ຂຶ້ນຊອຍທາງ ຄັນໄປແລ້ວແບບ ມັນບໍ່ມີນ້ຳມີໃນຢູ່ດົງນີ້ ເຮັດຈັ່ງໃດບາດນີ້? ສົມມຸດຝົນບໍ່ຕົກຢູ່ພຸ້ນຫັ້ນນະ ຊິບໍ່ກັບມາຊະບໍ່? ຕາມໜອງເຂົາເຈົ້າແຫຼະ ແມ່ນວ່າແບບ ການເລາະມາແມ່ນບໍ່? ເຮົາກໍຫາຍິງໜອກຍິງນົກເດ້. ການເລາະມາແຖວນັ້ນ. ແມ່ນ. ຄັນລະໄປແລ້ວຕ້ອງເຍືອງຕ້ອງໄຕ້ເລາະມານະ ບໍ່ໃຫ້ໄປແລ້ວລະ. ມັນເປັນດົງໃຫຍ່ອີ່ຫຼີບໍ່? ທາງພຸ້ນມັນຍັງບໍ່ມີຫຍັງ ມີແຕ່ສວນມັນທາງພຸ້ນ. ແບບນົກໜູປູປີກກໍຍັງພໍໄດ້ອັນນັ້ນເນາະ. ແມ່ນ. ບາງເບິ່ງນີ້ຍັງພໍໄດ້ຢູ່ ມາກິນໝາກແງວນີ້. ມີແຕ່ກ່ອນນະມີໄດ໋ ມີກະເລັນບໍ່ແມ່? ແມ່ນບໍ່ແມ່? ວ່າບາງກິນໝາກແງວບໍ່ດຽວນີ້? ອໍ ມັນອຶດມັນສຸກມັນກໍກິນແລ້ວ. ກະເລັນມັນເຕັ້ນແຖວຄັນຫ້ວຍ ເຕັ້ນໄວ້ພຸ້ນ. ບໍ່ ຍັງມີມາກິນຢູ່ບໍ່ດຽວນີ້ບາງ? ມັນກໍອຶດແລ້ວ ແຖວບ້ານນີ້ ຢູ່ດົງເສືອຫຼາຍຢູ່. ຢູ່ໃນດົງ ມັນຮ້ອງໄດ້ບາງ ມັນຮ້ອງກລິ້ງ ກລິ້ງ ກລິ້ງ. ໄຫນບັກແງວ ຢູ່ໄຫນບັກແງວ? ນູ່ນໄງປາ. ດຽວຂ້າງຫຼັງພີ່ນີ້ກໍໃຊ່ນີ້. ຂ້າງຫຼັງມັນຍັງໄມ່ນັ້ນເລີຍ ຍັງໄມ່ສຸກເລີຍ. ປ່ຽວໄໝກໍໄມ່ຮູ້. ອໍ ເຂົາຮຽກຕະຄໍມັ້ງ. ຕະຄໍ ອາດຈະເອີ້ນບໍ່ຄືກັນແຫຼະເນາະ ພາສາໄທກັບພາສາລາວ. ຕະຄໍ ຕະຄໍ ໃຊ່ ປ່ຽວໆ ປ່ຽວໆ ແຕ່ມັນຄົນລະຢ່າງກັນ. ກົງໝາກຄໍຢູ່ພຸ້ນ. ນູ່ນໄງ ອັນນີ້ມັນແຄ່ມັນດິບນະ ມັນຍັງໄມ່ສຸກ. ນູ່ນໄງ ຕົ້ນນູ່ນນະປາ ຕົ້ນທີ່ເລີຍຕົ້ນນີ້ໄປນູ່ນນີ້ ແດງອະ. ຖ້າໝາກຄໍມັນກໍຈະມີຢູ່ ແຕ່ຍາມນີ້ມັນໄມ່ມີ. ຕະຄໍມັນຈະແບບເລັກໆ ໄອ້ນະ. ເພາະວ່າ ປ່ຽວໆ ອະ. ມັນຈະມີຍາມເຮົາທີ່ດຳນາ. ໂອເຄ ພີ່ນ້ອງ ແມ່ນ ເນາະ ສຳລັບນ້ອງແນນນີ້ກໍ ຖ້າເກີດວ່າຜູ້ໃດເນາະ ຍັງແບບຢາກເວົ້າຢາກຄຸຍກັບນ້ອງເພິ່ນ ກໍທັກທາຍມາ ພີ່ນ້ອງເອີຍ. ນ້ອງເພິ່ນກໍຍິນດີເນາະ ທີ່ຈະໃຫ້ເຟສໃຫ້ລາຍ ຂໍ້ມູນການຕິດຕໍ່ຄືເກົ່າ ແມ່ນບໍ່ນ້ອງຫຼ້າ? ແມ່ນ. ເພາະວ່າຍັງບໍ່ມີຄົນຂອງໃຈເດ້ ບໍ່ໄດ້ມີໃຜມາຜູກມັດທີ່ສ້າງນ້ອງຫັ້ນເດ້. ແມ່ນ ໆ ເນາະ. ຄົນທີ່ຊ່ອຍເຂົ້າມາກໍເພິ່ນກໍບໍ່ໄດ້ຫວັງທີ່ຊັງຫັ້ນນະ ຊ່ອຍດ້ວຍຄວາມ ຮັກຄວາມແພງ ເອັນດູສົງສານ ກໍແມ່ນ ກໍດີໃຈແຫຼະທີ່ມີຄົນຮັກຄົນແພງ ຄົນເມດຕາເນາະ. ສ່ວນວ່າຄົນທີ່ຊິມາມັກແບບເປັນຊູ້ເປັນແຟນນີ້ ເຮົາກໍຍັງບໍ່ຮູ້ໜ້າຕາເປັນຈັ່ງໃດ ເພາະວ່າຍັງບໍ່ມີແມ່ນບໍ່? ຍັງບໍ່ມີ ກໍຖ້າເບິ່ງນຳກັນນັ້ນແຫຼະເນາະ ລໍລຸ້ນໄປເລື້ອຍໆ ຫຼືວ່າເຂົາຍັງບໍ່ເກີດບໍ່ ຫຼືວ່າຈັ່ງໃດກໍບໍ່ຮູ້ ອັນນີ້ກໍ ອາດຈະຍັງບໍ່ເກີດ ຍັງຫາບໍ່ເຈີ ຍັງຫາບໍ່ພໍ້ ຈັ່ງໃດກໍໃຫ້ບຸນນຳພານ້ອງເດີ ໃຫ້ໄດ້ໄປເຈີກັນໄວໆ ໃຫ້ບຸນນຳພາ ໃຫ້ວາສະໜານຳທາງແມ່ນບໍ່? ແມ່ນ ໄປພໍ້ກັນ ໄປພໍ້ກັນ ຄັນໄດ້ຍິນຂ່າວດີມື້ໃດກໍຢ່າລືມຂ່າວຊຸມອ້າຍເນາະ ມາສະແດງຄວາມດີໃຈນຳ ແມ່ນ ບໍ່ລືມດອກ ເນາະ ບ່າວຈ່ອຍ ແມ່ນໆ ຢ່າຫຼັບເດ້ ຜູ້ນີ້ຊິຫຼັບກ່ອນ ໄມ້ ໄມ້ຫຍັງເຮີ້ຍ ເອີຍ ໄມ້ຫຍັງກ່ອນ ຕົວໃດ ໄມ້ຫຍັງ ໄມ້ເດີ ໄມ້ເດີ ໄມ້ກຽງແສງບໍ່? ໄປເລື່ອຍເອງບໍ່ນີ້ ຫຼືວ່າຊື້ເຂົາເຈົ້າ? ໄມ້ຫຍັງ ໄມ້ເສັ້ນ ຍັງຊິວ່າໄມ້ອີ່ຫຍັງຢູ່ ໄມ້ເສັ້ນເຮີ້ຍ ກໍວ່າຕິ ນ້ອງແນນໄປເລື່ອຍເປັນບໍ່ເຈົ້າ? ຊື້ເຂົາເຈົ້າບໍ່ນ້ອງແນນ? ແມ່ນ ຈ້າງໃຫ້ເຂົາເຈົ້າເລື່ອຍໄມ້ຕົວເອງ. ໂອ້ ໄມ້ນານາມີແຫຼະ ຈ້າງເຂົາເຈົ້າເລື່ອຍ ຈ້າງເປັນແມັດ. ໄມ້ກໍໄມ້ຂໍນຳເຂົາເຈົ້າ ແບບວ່າພີ່ນ້ອງຫັ້ນນະ ຊື້ນ້ຳໝອກນ້ຳຫວານໃຫ້ເຂົາເຈົ້າ ເວລາເຂົາເຈົ້າເຮັດວຽກຫຍັງ ແລ້ວເຂົາເຈົ້າກໍເອົາໃຫ້. ຂໍນຳຍາດພີ່ນ້ອງເຮົາບໍ່ມີແຫຼະ ຂໍນຳເພິ່ນ. ແມ່ນ ຂໍຊື້ກໍແມ່ນນະເນາະ. ແມ່ນ ຂໍຊື້ ຄັນເຮົາຊື້ນີ້ເພິ່ນຊິຂາຍແພງ. ອັນນີ້ເຮົາຕ່າງຂໍຊື້ນີ້ ເພິ່ນຊິເຫັນເຮົາບໍ່ມີ ເພິ່ນກໍຊິຫຼຸດລາຄາໃຫ້ເຮົາ. ແມ່ນ ພິເສດ ກໍລະນີພິເສດ. ແມ່ນ ບາງເທື່ອຂໍຊື້ນີ້ເພິ່ນຂາຍສອງລຳ ບາງເທື່ອເພິ່ນກໍຕື່ມໃຫ້ເຮົາລຳໜຶ່ງ ມັນບໍ່ພໍຈັ່ງຊີ້ນະ. ເປັນພີ່ເປັນນ້ອງກັນເຮັດຈັ່ງໃດຊະ? ແມ່ນ ກໍເບິ່ງກັນໄປ ຍາມເຮົາບໍ່ມີ ຍາມເພິ່ນມີ ຍາມໂຕມີຊັ້ນແຫຼະ ເບິ່ງກັນເນາະ. ກໍຄືນ້ອງແນນເພິ່ນເວົ້າແຫຼະ ມີວຽກມີງານຫຍັງເຂົາເຈົ້າກໍຊ່ອຍກັນ. ເວລາເຮົາມີວຽກອະ ເພິ່ນມາຊ່ອຍເຮົາ ເວລາເພິ່ນມີວຽກກໍເຮົາໄປຊ່ອຍເພິ່ນ ແນວນັ້ນເນາະ. ເຈົ້າມິນເຮົາບໍ່ຈັກມັນ ຍາມນັ້ນແຫຼະ ໝົດກິນຍາມນັ້ນ. ອ້າຍກໍຕົວລະຫວານເດ້ ໝົດກໍເລີຍ ແມ່ນ ລາວມາປ່ອຍແຕ່ຄຳຫວານໃສ່ຜູ້ສາວບໍ່ ອ້າຍລາວມີແຕ່ໝົດຂຶ້ນ. ມັນຊິມາຂຶ້ນຮອດຂ້ອຍພີ້ໄດ໋ນີ້ຫັ້ນນະ. ຂ້ອຍຍັງບໍ່ຂຶ້ນ. ໝົດຂຶ້ນແລ້ວບາດນີ້. ແມ່ນ ເອົາ ຖາມນ້ອງໄປ ບ່າວຈ່ອຍ. ແລ້ວແລ້ວໃດ໋ ແລ້ວໃສ ມີແລ້ວໄວແທ້. ທາງຫ້ອງນ້ຳຫ້ອງໃນນີ້ກໍຄືວ່າສຳເລັດແລ້ວເນາະ ນ້ອງແນນເນາະ. ໂດຍ ສຳເລັດຮຽບຮ້ອຍ. ສຳເລັດແລ້ວ ເພາະວ່າໃຊ້ໄດ້ເດ້ ໃຊ້ໄດ້. ຖ້າວ່າຊິໃຫ້ງາມນີ້ກໍຄືປູກະໂລທາສີ. ແມ່ນ ຖ້າຊິໃຫ້ງາມກໍຄືປູກະໂລທາສີ ສຳລັບນ້ອງແນນ. ນັ້ນແຫຼະ ໂບກທາງນອກບໍ່ໄດ້ລືມເບິ່ງ. ໂບກແລ້ວ ໂບກແລ້ວ ທາງໃນບໍ່ໄດ້ໂບກ. ນີ້ແຫຼະພີ່ນ້ອງເນາະ ກໍຖືວ່າສຳເລັດຮຽບຮ້ອຍ ກໍຕັ້ງແຕ່ ອີຫຍັງບ້ານທາງໃນບໍ່ໄດ້ໂບກ ໂບກແຕ່ທາງນອກ. ເປັນຫຍັງ? ບໍ່ເປັນຫຍັງເນາະ ເຂົ້າໄດ້ແລ້ວກໍໂອເຄແລ້ວ. ດີກວ່າ ທາງໃນນະບໍ່ໄດ້ໂບກບໍ່? ບໍ່ ດີກວ່າອາບຢູ່ນອກ. ແມ່ນໆ ງົບປະມານມັນບໍ່ພໍບໍ່ ຫຼືວ່າແນວໃດ ຄືວ່າບໍ່ໂບກທາງໃນ? ກະຄັນວ່າບໍ່ພໍກໍແມ່ນ ອັນນັ້ນກໍພວກແມ່ປູນກໍຊື້ມາກ່ອນ ທີ່ວ່າຢູ່ໄວ້ເທຄານເຮືອນນີ້ໄດ້ສາມໂຊນນີ້ນະ. ໂອ້ ທີ່ເພິ່ນຊ່ອຍມານະ ພໍດີເບິດເລີຍ. ໂອ້ ແນວນັ້ນງົບປະມານ ສະແດງວ່າບໍ່ພໍ. ແມ່ນ ເຮົາຄາດ ແບບເຮົາຄິດໄລ່ຜິດ. ເຮົາຄິດໄລ່ຜິດ ກໍເລີຍຢ້ານແຫຼະ ກໍບໍ່ເປັນຫຍັງ ມັນນ້ອຍໆໜຶ່ງເນາະ. ສ່ຳນີ້ກໍໂອເຄແລ້ວ. ສ່ຳນີ້ກໍຢູ່ໄດ້ແຫຼະ ກໍຍັງໄຄກວ່າວ່າບໍ່ມີແນວບັງຕອນເວລາເຮົາອາບນ້ຳແຕ່ມື້ກ່ອນເນາະ. ແມ່ນ ມັນກໍສະດວກສະບາຍກວ່າຫຼາຍ. ນ້ອງເພິ່ນວ່າກໍໄດ້ສ່ຳນີ້ກໍດີໃຈຫຼາຍແລ້ວ. ເພາະວ່າເມື່ອກ່ອນບັດອາບນ້ຳບັງກັນໄວ້ຢູ່. ທີ່ເຫຼືອກໍມອບໝາຍໃຫ້ທາງຜູ້ໃຫຍ່ໃຈດີເພິ່ນພຸ້ນແຫຼະ. ແມ່ນ ເອົາໄປວາງຄືເກົ່າ ກໍ ພິຈາລະນາຕໍ່ໄປ ຂັ້ນຕອນຕໍ່ໄປເນາະ ບ່າວຈ່ອຍ. ແມ່ນ ຫຼັງຄາຄົວ ທີ່ຕະພື້ນຕະໄພ ຫຼັງຄາຄົວທີ່ຕະພື້ນຕະໄພເພິ່ນນັ້ນແຫຼະພີ່ນ້ອງເນາະ. ເພາະວ່າໄມ້ໄດ້ມາແລ້ວເນາະ ຕ້ອງຄຸຍອີກທີໜຶ່ງ ເຮົາກໍຍັງເວົ້າບໍ່ໄດ້ຄືກັນ. ເຄື່ອງຫຼັງຄານີ້ພໍແລ້ວແມ່ນບໍ່ ຫຼືສັງກະສີແມ່ນບໍ່? ແມ່ນ. ອໍ ຄິດວ່າໄມ້ເຊັດນີ້ພໍເນາະ. ເລີຍສັງກະສີ ສັງກະສີ ພວກສະປອດປູທີ່ເຮົາໃຊ້ນັ້ນແຫຼະ. ເຄື່ອງພໍນະ ເຄື່ອງເຊັດ. ດີໃຈນຳນ້ອງເນາະ. ແມ່ນ. ຕໍ່ໄປກໍເປັນເຮືອນຄົວບາດນີ້. ຕ່ວ່າແລ້ວເຮືອນຄົວແລ້ວກໍຊິມີຂ່າວດີບໍ່ຈັກ. ຊ່ວງນີ້ FC ອັນນັ້ນ ນ້ອງແນນ FC ມີຂ່າວດີບໍ່ຈັກແລ້ວເຮືອນຄົວແລ້ວກໍ ແມ່ນ ໜ້າຊິມີຜູ້ມາແບບວ່າຕໍ່ເຕີມໃຫ້ດອກເຮືອນຄົວກໍດີ. ຕ້ອງລໍໄປກ່ອນເນາະ. ແລ້ວແຕ່ບຸນວາສະໜາ. ແລ້ວແຕ່ບຸນວາສະໜານຳພາ ວ່າຊິ ຂຶ້ນເຮືອນໃໝ່ ໄດ້ສ່ຳໃດ ແຕ່ວ່າຊິດ້ວຍເຫື່ອດ້ວຍແຮງເຈົ້າຂອງກໍມີເນາະ ມັນກໍບໍ່ແນ່ບໍ່ນອນຄືກັນ ເຂົາກໍມີໄດ້. ເມື່ອກີ້ເຂົາກໍຂຶ້ນໄປແລ້ວນະ ເຮືອນໃໝ່ອະ. ໃນບ້ານນີ້ມີຂຶ້ນເຮືອນໃໝ່ບໍ່ມື້ນີ້? ແມ່ນ. ພີ່ນ້ອງເອີຍເນາະ ເຮົາກໍຊິໄດ້ຈົບຄລິບເດ້ບາດ. ແມ່ນ. ແມ່ນ. ຂໍອະໄພເອີຍ. ໂດຍ ເພາະວ່າເຮົາກໍຊິໄດ້ກັບເນາະບາດນີ້. ໂດຍ ໄດ້ກັບ. ຕອນນີ້ກໍຄຶ້ມຟ້າຄຶ້ມຝົນ ພີ່ນ້ອງເອີຍ. ໃຊ່ ໃຊ່ ຟ້າກໍດຳຕຶ້ງເໜືອຕຶ້ງໃຕ້ ຕຶ້ງຊ້າຍຕຶ້ງຂວາຢູ່. ພວກອ້າຍຊິໄດ້ເມືອປະໃນບາດນີ້ເນາະ. ຊິເດີນທາງລຳບາກ ພີ່ນ້ອງເອີຍເນາະ. ດຽວລົດຕິດໃຊ່ໄໝ? ເນາະ ຊິໄດ້ອັນນັ້ນນະ. ຊິໄດ້ເມືອປະເນາະ. ກໍຝາກກົດໄລກົດແຊກົດຕິດຕາມຄືເຮົາວ່າ ພີ່ນ້ອງເອີຍເນາະ. ກໍດີໃຈນຳນ້ອງເພິ່ນທີ່ວ່າຫ້ອງນ້ຳເພິ່ນສຳເລັດໄປແລ້ວ ທີ່ເຫຼືອກໍເຫຼືອແຕ່ເຮືອນຄົວບາດນີ້ເນາະ. ແມ່ນ. ເກີດວ່າຜູ້ຫຼັກຜູ້ໃຫຍ່ເນາະ ເພິ່ນເຂົ້າມາເບິ່ງມາຊົມເນາະ ເກີດຄວາມຮັກຄວາມເມດຕາສົງສານ ຫຼືວ່າຢາກຊ່ວຍເຫຼືອນ້ອງ ຢາກຊັບພອດນ້ອງ ຫຼືອີ່ຫຍັງກໍຕາມແຕ່ ເຮົາກໍຍິນດີທີ່ຈະເປັນສື່ເນາະ ທັງສະພານຮັກສະພານບຸນໃຫ້ເດີພີ່ນ້ອງເດີ. ຂໍເຟສຂໍລາຍກັນເຂົ້າມາໄດ້ເນາະ. ຖ້າເກີດຢາກເວົ້າຢາກຄຸຍກັບນ້ອງເປັນການສ່ວນໂຕກໍຂໍມາໄດ້ເດີ. ກໍຍິນດີທີ່ຈະແຈກພີ່ນ້ອງເນາະ. ຕາມນັ້ນແຫຼະນ້ອງ. ສະບາຍດີ. ໂດຍ ສະບາຍດີນ້ອງແນນ. ສະບາຍດີ ສະບາຍດີ.